ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሰዓት ለአቀርብ እግልኩም ስሌማን መሐመድ ሰዕድ አነ፣ ከአዜ እበ ዐበየ ርእሱ እግል እብደር። ዮም እበ ገብአ ፍሑሳት ለበራቶሪ 18 መዋጥን ቫይረስ ኮሮና ክምሰል ረክበዮም ተአከደ። ወዐላ ክፋል መንጠቀት ፌደራልየት መሕበር አንሳር ዲብ ዐመል ኮሜሳ ዮም 30 ጁላይ ተመ። ሰብ መካይን ወሰዋጌን እት አቅሊም ግብለት ዓፍየት መካይኖም እግል ለአክዶ ሊካት ቀደመት። ቻይና ወኢራን ዕላቀተን እግል ለአተርዳ አተፈቀያ። እት ፓኪስታን እብ ብቆት ተረቅ ብዝሓም አንፋር ክም ሞተው ተሐበረ። ውቁል ምጅልስ አሜሪካ አዋጅ ራቀቦት ስላሕ ብሕታ አስበተ። ተፋሲል አክባር። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ለበራቶሪ ፍሑሳት 18 መዋጥን ቫይረስ ኮሮና ከም ረክበዮም ተአከደ። መሳክቦም ህዬ ሰለስ ቲራቮሎ፣ ክልኦት ገጀረት፣ ክልኦት ቪላጆ፣ ክልኦት ከረን፣ ክልኦት ዐዲ ቀየሕ፣ ዎር ዎሮት ህዬ ምን ዕዳጋ ዐርቢ፣ ማይ ተመናይ፣ ጎዳይፍ፣ ሰምበል፣ እምባጋልያኖ፣ ገዘባንዳ ወጸሮና ቶም። እሊ ክእነ ዲብ እንቱ፣ ቫይረስ ኮሮና እንዴ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ሕክምነት ገብእ እግሎም ለጸንሐት ሰለስ መዋጥን እንዴ ሐየው አስክ መሳክቦም ሳርሐው። እብ አሳስ እሊ፣ ዓም ዐደድላ እብ ቫይረስ ኮሮና ለሐመው መዋጥኒን አስክ እለ ዮም 10,032 ባጽሕ ሀላ። 9,797 ምን እሎም እንዴ ሐየው ለአትሳርሐው፣ 103 እብ ሞት ለትፈንተው፣ 132 ህዬ ልሳዕ ዲብ እስብዳልያት መራዐየት ሕክምነት ገብእ እግሎም ለሀሌት ቶም። ወዛረት ዓፍየት 30 ጁላይ 2022። ኤረትርያ ለተሐደረቱ ወዐላ ክፋል መንጠቀት ፌደራልየት መሕበር አንሳት ዲብ ዐመል ኮሜሳ፣ እግል መደት ሰለስ አምዕል ለትፈናታ ወራታት ሐቆለ ሰርገላ ዮም 30 ጁላይ ተመ። ዲብላ ወዐላ ለአሻረከው ወካይል ኤረትርያ፣ ሱዳን፣ ሶማል፣ ጅቡቲ ወዛምብያ እት ዮም 29 ጁላይ ዲብ አቅሊም ግብለት ወምግብ ልሰርገል ለሀላ በራምጅ ገማል እብ ዓመት መሕበራይ እቅትሳድ፣ መቅደረት አንሳት ዲብ ወቀሎት ገብእ ለሀላ ጅህድ ወእብ አንሳት ለልትሸቄ ለሀላ አሽቃል ዐፈው። ዲብ ምዴርየት ድባርዋ ወጋላ ነፍሒ ጀውለት ለወደያ መሻርከት ወዐላ ክፋል መንጠቀት ፌደራልየት መሕበር አንሳት ዲብ ዐመል ኮሜሳ፣ እብ ሰዳይት ውዛረት ርዝቅ በሐር ምን ሰነት 2019 ዲብ ሕምብርቲ ከዛን ሼኻ እብ ራድኢት ለልትሰርገል ለሀላ እግል አንሳት መትነፈዐት ለወዴ ወራታት አትፋረዮት ዓሳ ዲብ ለዐፈያ ዲቡ፣ እብ መስኡል ፈሬዕ ውዛረት ርዝቅ በሐር አቅሊም ምግብ አሰይድ ኢሳው ተኩ፣ እብ ሰበት ሀደፍ ወፍገሪት ለምሽሮዕ ተውዴሕ ተሀየበየን። ዲብ ወጠንያይ ኢንስቲትዩት ብሑስ ሐርስ ሐልሐሌ ጀውለት ዲብላ ወደያ ዲቡ ህዬ፣ ሙዲር ዓም ናይላ መአሰሰት አሰይድ ጸጋይ ብርሃኔ፣ ብሑስ ወጀርቤ ገብእ እቶም ለሀላ አዝረአት ወአሽትል ሕፍዘት ትርበት፣ ከምሰልሁመ አርዛቃት አስል ናይ ሸትል ወእንሱስ ሸርሐ እግለን። ለጀውለት ለወደያ እምበል እሊ፣ መሳኔዕ ሐሊብ አዜብ እንዴ በጽሐያ፣ አግቡይ ሸቅሉ ወአፈርያቱ ዐፈያ ወከዛን ምስላም በጽሐያ። እት ዮም 28 ጁላይ ለአንበታ እግል ክፋል መንጠቀት ቀር አፍሪቃ ለአወክል ወዐላ ፌደራልየት መሕበር አንሳት ዲብ ዐመል ኮሜሳ፣ ዲብ መቅደረት እቅትሳድ አንሳት ሐቆለ ሀድገያ፣ ናይላ መጽእ ሴድያይ አፍካር ይማም አቅረበያ። እት ክል ሰነት ለገብእ ፍሑስ ዓፍየት መካይን በቃዐተን እንዴ ተአከደት ብቆት እግል ልንቀስ ፍገሪት ዐባይ ሰበት ቡ፣ ሰብ መካይን ወሰዋጌን መስኡልየት ለረፍዖ እግል ልግብኦ ፈሬዕ መዋሰላት ምድር አቅሊም ግብለት ላካ። ለፈሬዕ እለ ሊካ እላ ለቀደመ፣ እብ መናሰበትላ ምን 20 ጁላይ ዲብ መዳይን መንደፈራ፣ ደቀምሐሬ ወዐዲ ቀየሕ እት ክል ሰነት ገብእ ለሀላ ፍሑሳት ዓፍየት መካይን ቱ። ለእብ መዓወነት ሰብ መቅደረት ቴክኒክ ውዛረት መዋሰላት ምድር ወአቅሊም ገብእ ለሀላ ናይ ጀው ወናይ በራ ክፋላት ናይ ፈተሾት ብሑስ ቦሎ ክላውዶ፣ ናይ ሽሕነት፣ ናይ ትጃረት ወመአሰሳት፣ ናይ ቤት መካይን፣ ሞተር፣ ዐጀላት ወላምብሬታ ለከምከማ ክምቱ መስኡል ፈሬዕ መዋሰላት ምድር አቅሊም ግብለት አሰይድ መሓሪ ሀብቴ ሐበራ። መስኡል ብሑስ ተክኒክ መዋሰላት አሰይድ ምሕረተአብ ሀይሌ እብ ጀህቱ፣ ለአግዳ እህትማሞም ዲብ ዓፍየት ሞተር፣ ፍሬኖ፣ መብርሀት፣ መትሐርከት ክፋላት፣ ከምሰልሁመ ሬፍዓይ ክፋል መኪነት ክምቱ እንዴ ሸርሐ፣ ዲብ እሊ ሽቁል እሊ ንቅስ ለትረከበ ዲበን እንዴ አታመመያ፣ ካልእ መረት እግል ልቅረባ ክም ልጠለብ ምነን ሸርሐ። ሰብ መካይን ደሐኖም ወደሐን ብዕዳም እግል ለአድምኖ፣ ዓፍየት መካይኖም እብ ትሉሉይ እግል ልፈትሾ ወልታብዖ ለአትፋቀደ አሰይድ ምሕረተአብ፣ እምትሓን እግል ሕለፍ እንዴ ትበህላ ለልትርኤ ምን ብዕዳት መካይን ዐፍሽ እንዴ ትሰለፍካ ቅርበት መስኡልየት ለለአረፍዕ ሰበት ቱ፣ እግል ልትሸነክ ተሐሰባ። እሊ ክእነ እት እንቱ፣ እት አቅሊም ምግብ ለአሸቁ 22 ጀሃት ተዕሊም ሰወጎት መኪነት በቃዐት ለለህይቡ ተዕሊም ትሉሉይ መታብዓት ወመራቀበት ክም ገብእ ዲቡ ምንለ ፈሬዕ ለአትረከበት ሐብሬ አትአመረት። ወጠንያይ ሳምን ሕማም ምላርየት እብ ደረጀት አቅሊም ምግብ ዲብ ዐዲ ጓዕዳድ ዘከራ። ተፋሲሉ ምን መንሱር ዑስማን ታብዑ። ወጠንያይ ሳምን ሕማም መላርየት፣ መላርየት እግል አብደዮት እብ ለትወቀለ ንክደም እት ሐንቴ ለትብል ስቅራት፣ እብ ደረጀት አቅሊም ምግብ ማሌ 29 ጁላይ ዲብ ዐዲ ጓዕዳድ ምዴርየት ጋላ ነፍሒ ትዘከረ። ዲብለ መናሰበት ዲብ ፈርዕ ውዛረት ዓፍየት አቅሊም ምግብ መስኡል ውሕደት መራቀበት ሕማም መላርየት አሰይድ ክብረአብ ተስፈሚካኤል እት ለቀደመዩ ሸርሕ፣ ወጠንያይ ሳምን ሕማም መላርየት እት ክል ሰነት እብ ደረጀት ወጠን ምን 25 አስክ 31 ጁላይ ክም ልትፈቀድ እንደ ሸርሐ፣ ምን ሰነት 2016 አስክ ሰነት 2030 መላርየት እግል አብደዮት ለፈግረ ስታቲብ እግል ልትዓወት ገብእ እብ ለጸንሐ ጅህድ ትሩድ፣ ምን ሰነት 2018 አስክ ሰነት 2021 ዛህረት ሕማም መላርየት እት አቅሊም ምግብ ምን 0.4 ምእታይት ዲብ 0.5 ምእታይት ክም ሀጎጌት ሐበረ። ክም ክፋል ናይላ ናይ መዳፍዐት በርናምጅ፣ ምን ሰነት 2018 አስክ ሰነት 2021 ዝያድ 14,000 ናሙስየት እግል ዐመሲ ልትሀየብ እት ህላ፣ እት ሰነት 2017 ወእት ሰነት 2020 ህዬ ዲብለ ሕማም መላርየት እብ ብዝሐ ለልትረአ ዲቡ አካናት ዝያድ 60,000 ናሙስየት እብለሃ ክም ተሀየበ ሐበረ። ክም ፍገሪት ናይ እሊ፣ ዲብ መአሰሳት ዓፍየት ፍሑስ ምን ለገብአቶም ሐድ 39,000 ነፈር፣ ለ947 ሕማም መላርየት ክም ጸንሐ ዲቦም፣ ምን እሎም ህዬ 92 ሌጠ ስካን ገብኦ እት ህለው፣ 855 ምን ሰፈር ለመጸው ክምቶም አሰይድ ክብረአብ እብ ተውሳክ አፍሀመ። ወኪል ፈርዕ ውዛረት ዓፍየት አቅሊም ምግብ አሰይድ ሀብተ ገብረመስቀል እብ ጀሀቱ፣ ሕማም መላርየት እብ ተማመት አስክ በዴ ምን ፈርድ አስክ ዓይለት ወመጅተማዕ እብ መዓወነት እግል ልሽቀው ክም ለአትሐዜ አትፋቀደ። መስኡል ውሕደት መሕበራይ ከደማት ዲብ ምዴርየት ጋላ ነፍሒ አሰይድ ሚካኤል ስዩም ህዬ፣ ሕማም መላርየት እብ ደረጀት እዲና ምን ለቄትለት ላቶም ሕማማት ሰበት ቱ፣ ዲብ መጅተመዓት ወዲብ መሕበራይ እቅትሳድ ለሰብቦ ደማር ቀሊል ክም ኢኮን እንደ ሐበራ፣ ስካን ምዴርየት ጋላ ነፍሒ ለሕማም እግል ዳፍዖት ለፈግረ በራምጅ እግል ልትዓወት ዶሮም እግል ለአግዱ ትፋና። እተ አምዕል ለትፈናተ ደገጊት ዲብ አብደዮት ሕማም መላርየት ተጃርበን ካፈለያ። ውዛረት ዓፍየት ሰረጣን አፍርሕም እግል ዳፍዖት ምን 20 አስክ 25 ኖቨምበር 2022 ዲብ ኩሉ ወጠን እብ ፊራሮ ፍዲት እግል ቲዴ ክምቱ ሸርሐት። ዲብለ ውዛረት መስኡል ወጠንያይ በርናምጅ ፍዲት አሰይድ ቴድሮስ ይሕደጎ እግል ኤሪና እት ለሀበየ ሐብሬ፣ አግዳ ሀደፍለ ፊራሮ ለምን ወቅት ዲብ ወቅት እት ዘይድ መጽእ ለሀላ ሰረጣን አፍርሕም እግል ዳፍዖት ምን ዕምር 9 አስክ 14 ሰነት ለሀለያ እንዴ ቀደመያ፣ ናይ መዳፍዓት መቅደረት እንዴ ጠወረያ እግል ልጽንሓ ክምቱ አፍሀመ። አሰይድ ቴድሮስ እንዴ አትላ፣ ምንላ እግል ልትፈደአ መስኢት ለገብእ ዲበን አንሳት ለ75 ምእተይት ዲብ መዳርስ ለህለያ ከምተን፣ ለአግዳ ንቃጥ ፍድኢት መዳርስ ከምቱ፣ ለተርፈየ 15 ምእተይት ህዬ ዲብ መአሰሳት ዓፍየት መትሐርከት ናይ ፍድኢት ሐሽምት እብ ከወኖት ክም ልትፈደአ እሙር ሀላ። ዲብላ ፊራሮ እላ፣ ውዛረት ተዕሊም፣ መነዘመት ዓፍየት እዲና፣ መርከዝ አጀኒት ድወል እትሓድ፣ መሕበር ወጠን አዋልድ አንሳት ኤረትርያ ወብዕዳም አግዳ ምሽተርከት ክምቶም ለሐበረ አሰይድ ቴድሮስ፣ ለፊራሮ እግል ልትዐወት ንዙም መዳሊት ወዱ ክም ሀለው ሐበራ። ክም ክፋል ናይ እሊ መዳሊት ህዬ፣ ምን ኩሉ አቃሊም ለአትፋገረው ሰብ ምህነት ዓፍየት ወአንፋር ውዛረት ተዕሊም፣ ስታት ሽቅል እግል አፍገሮት ወናይ መደርሲን ድራሰት እግል ልትሀየብ፣ ዲብ አስመራ ናይ ሰለስ አምዕል ድራሰት ወመምሬሕ ሽቅል ነስኦ ክም ሀለው እብ ተውሳክ አፍሀመ። መስኡል ወጠንያይ ስታት ፍድኢት አሰይድ ቴድሮስ ይሕደጎ ዲብ ደንጎባ፣ ዲብ ኤረትርያ ፊራሮ ፍድኢት እግል ልትዐወት ለቀድራ እብ ፈድል ፈዛዐት ወመዓወነት ሸዐብ ክምቱ ሐቆለ ሸርሐ፣ ዲብ እሊ ምህም ፊራሮ መዓወነቱ እግል ለአበርክት ትላካ። ዐዲ ኮሎም ገሽናሽም ምድፈዕ ዋልታ እት አቅሊም ምግብ እዳረት ደዋዬሕ ዐፍወን፣ እት ዐዲ ኮሎም ገሽናሽም ወምድፈዕ ዋልታ እት አቅሊም ምግብ፣ እዳረት ደዋዬሕ ዐዲ ኮሎም ወገሽናሽም እት አቅሊም ግብለት፣ እዳረት ደዋዬሕ ምድፈዕ ዋልታ፣ ከምሰልሁመ ዲብ አቅሊም ዐንሰበ እዳረት ደዋዬሕ ቃርዖበል፣ ዝላም ዲብ አብያት ወመምተለካት ወጀራዲን መደረት አጅሬት። እብ አሳስላ ሐብሬ ወካይል አክባር ዲብ ገሽናሽም እት ዮም 29 ጁላይ እግል ዝያድ ሐቴ ሳዐት ለዘልመት በረድ ወወለውል ለተሓበራ ዲባ ዝላም፣ እት 27 ሄክታር እብ መስኖ ለልትዐመር አዝረአት ሽንራይ ምግበይት መደረት ዲብ 2 ሄክታር ልትዘረአ ዕፉን ወሰዐር አልፈ አልፈ ወአደንገል ህዬ ደማር ክቡድ ክም ጀረ ዲቡ፣ ዕጨይ ዐበይ ምን ቁርዱ ክም ትነቀላ፣ መክተብ ሐርስ ዲብ ምዴርየት ሰረጀቃ ሐበራ። እምበል እሊ፣ አርበዕ ቤት ዚንጎሆን ልትገልጸጽ እት ሀላ፣ ዲብ መምተለካት መደረት ክም ጀሬት ለሐበራ ምዲር ምዴርየት ሰረጀቃ አሰይድ ክፍለማርያም ገብረመስቀል፣ ዲብ አዳም ለጀሬት መደረት ክም ህሌት ሐቆላ ወደሐ፣ ምስለ ህሌት ከረም ቅዝር ሙጅተማዕ እግል ልትሐፈዝ ትፋነ። እላ እበ ትመስል ዲብ ምዴርየት እምነ ሐይሊ እዳረት ደዋዬሕ ምድፈዕ ዋልታ ወዐድ ጣፋ፣ እት ዮም 28 ጁላይ ለዘልመት ወለውል ለተሓበረ ዲባ ዝላም፣ ዲብ አብያት መደረት አጅሬት። እብላ 58 ሚሊ ሜትር ለቅያሰ ዝላም፣ 11 ቤት ልትደመረ እት ሀለያ፣ 24 ቤት ህዬ መደረት ክም ጀሬት ዲበን ለበጽሐተነ ሐብሬ አፍሀመት። እሊ ክእነ ዲብ እንቱ፣ እት ዮም 29 ጁላይ ዲብ ምዴርየት ሀበሮ፣ እዳረት ደዋዬሕ ቃርዖበል ለዘልመት ወለውል ለተሓበረ ዲበ ዝላም፣ ዲብ ሐምስ ፈስል ናይ መድረሰት መደረት አጅሬት። እምበል እሊ፣ አብያት ሰከን ናይ አርበዕ ዓይላት ክም ወድቃ፣ ምዲርለ ምዴርየት አሰይድ ፍትዊ ገብረመስቀል እግል ኤሬና ሐበራ። ሐይሳም መተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐባ ብኩም እብ ድግማን። ቻይና ወኤራን ዕላቀተን እግል ለአተርዳ አተፈቀያ። ቻይና ወኤራን ዕላቀተን እብ ኩሉ ጀሀት እግል ለአተርዳ ለአተፈቀያ፣ ርኢስ ጂ ፒንግ ወርኢስ እብራሂም ረአሲ ማሌ 29 ጁላይ ዲብለ ወደዉ ህድግ እብ ተለፎን ድወሎም ለጸንሐት እግለን ዕላቀት ማልየት ወዲብሎማስየት እግል ጠወሮት ጅህድ እግል ሊደው ትፋህመው። ክልኢቶም ሩአሳ ዲብ አድመኖት አምን ናይ መንጠቀት ወናይ እዲነ እብ ሕበር እግል ልሽቀው ክምቶምመ ሐበረው። እምበል እሊ፣ ቻይና ወኤራን ሐዝር እብ በይን ድቁጣት ወመተአታታይ ካርጅ እግል ጋብሆት ናይ ሕበር ጅህደን ክም ለአደቅባ ሐበረያ። እሊ ክእነ ዲብ እንቱ፣ ቻይና ወፖላንድ ናይ እቅትሳድ ወዲብሎማስየት ዕላቀተን እግል ጠወሮት እግል ልሽቀያ መስኡሊን ክልኢተን ለድወል ማሌ 29 ጁላይ እትለ ወደዉ ህድግ እብ ተለፎን አተፈቀው። ለሜርሐት ዲበ ህድጎም፣ ድወሎም ናይ እቅትሳድ ዕላቀተን እብ ዓመት ለወደያሁ መትባዳል ትጃረት ህዬ እብ ፍንቱይ እግል ለዓብያ ጅህድ እግል ሊደያ ከምተን ሐበረው። ሜርሐት ቻይና ወፖላንዲ ዲብ ቀድያት ዩክሬን ድወሎም ዲባ ከስስ ቀድያት ሲያሰት ክም ሀድገውመ ትሸርሐ። ዲብ ፓኪስታን ምንላ ሐልፋ አምዔላት ቅሩብ እንዴ አስተብዴት ትዘልም ለህሌት ዝላም ድቅብት ለአትለዩ ብቆት ተርቅ ዝያድ 350 ነፈር ሞተው። እብ ሰበብላ ብቆት ጠቢዐት አምኣት ብዝሓም ከበሮም ባዲ ሰበት ሀላ፣ ዐደድ ማይታም እግል ሊዚድ ከም ቀድር ሰብ መዝ ዐመልያት መንገፎ አርወሐት ጌማሞም ሃይባም ህለው። እምበል እሊ፣ እበ ተርቅ ሐድ 24,000 አብያት ልደመር እት ሀላ፣ ዲብ ብዕድ ብንየት ተሕትየትመ ደማር ክቡድ ከም ጀራ፣ ለሰብ መዝ እብ ተውሳክ ሸርሐው። እሊ ክእነ ዲብ እንቱ፣ ዲብላ ድዋራት ዘልም ለሀሌት ዝላም ድቅብት ዲብላ መጽእ ሳምኖታትመ እግል ተአተላሌ ከምቱ ልትጌመም ሰበት ሀላ፣ ለከሳር እብ ኩሉ ጀዋንቡ እግል ልወስክ ከም ቀድር ጌመመ። ዲብ ድወል ኤስያ መትረባሽ ሓለት ጀው ለአሰብቡ ብቆት ተርቅ ወእቡ ለተሌ ደማር እት ክል ሰነት ዲብ ወስክ መጽእ ክም ሀላ ተቃሪር ለአፍህም። እሊ ክእነ ዲብ እንቱ፣ ዲብ ውላየት ኪንታኪ አሜሪካ እብ ለጀሬት ብቆት ተርቅ ምን ልውሕዶ 16 ነፈር ክም ሞተው ወሳይል እዕላም ሐብረያ። ዐስሮታት ብዕዳም ከበሮም ባዲ ሰበት ሀላ፣ ዐደድ ማይታም እብ ዕጹፋት እግል ልወስክ ከም ቀድር ምን ጽባብሑ ልትጌመም ሀላ። እምበል እሊ፣ እብ ሰበብላ ብቆት ዲብ ብንየት ተሕትየት ደማር ክቡድ ሰበት ጀራ፣ ዐስሮታት አላፍ ስካን ውላየት ኪንታኪ እምበል ካህረበት ታርፋም ክም ሀለው ትሸርሐ። ለተርቅ ዲብ ታሪክላ ውላየት ለአደቀባ ወለዐባ ከሳር ለአጅራ እንዴ ገብአ ስጁል ሀላ። እሊ እበ ሸቢህ ከበር ዲብ እለን ሰለስ አምዔላት ዲብ ርሒብ ክፋል ኤራን ለዘልመት ዝላም ድቅብት ለአትሌቱ ተርቅ ምን ልውሕዶ 24 ነፈር ክም ሞተው ተሐበረ። እብለ ብቆት ዲብ ብንየት ተሕትየት እብ ዓመት ዲብ አብያት ሰከን ህዬ እብ ፍንቱይ ደማር ክቡድ ሰበት ጀራ፣ አላፍ መዋጥኒን ለዐድ እምበል ዕዛል ከም ተርፈው ትሸርሐ። ዲብ ኤራን ቀደም ዎሮት ሳምን እብላ ጀሬት እላ ለትሸቢህ ብቆት 22 ነፈር ክም ሞተው ተቃሪር ለሐብሮ። ውቁል ምጅልስ አሜሪካ ዲብ አምን ናይ ደውለቱ መሻክል ጋብእ ለሀላ ናይ ሰብ ብሕታ እስላሕ እግል ራቀቦት ለተአወጃ ቃኑን ማሌ 29 ጁላይ አስበተዩ። ለምጅልስ እለ ምስዳር እላ እግል ልንሳእ ለአትቀሰባ፣ ዲብ አሜሪካ እብ ህጁም ስላሕ ከፊፍ ለአትበዴ አርወሐት እት ተዐቤ ሐቆላ መጽአት ቱ። እሊ ቃኑን ሐዲስ እግል ልስበት ዲብ አሜሪካ ምን ለሐልፋ ዐስሮታት ሰኖታት ናይ ሰልፍ ክምቱ ተቃሪር ለአፍህም። ምናታ መአሰሳት ብዞሕ መፍርየት ስላሕ ኦቶማቲክ አሜሪካ ለቃኑን ልትቃወማሁ ሰበት ህለያ፣ ፈዓልየቱ ፍገሪት እግል ለሀብ ለህሌት መቅደረት ጨባብ ከምታ ምን ጽባብሓ ልትጌመም ሀላ። ዲብ አሜሪካ ስላሕ ሰብ ብሕቶት እግል ራቀቦት እት ሰነት 1994 ለሰብታ እሊ ለአሸብህ ቃኑን ብዙሕ እንዴ ኢወዴ ክም አክተማ ልትዘከር። እተ ሐልፈት ሰነት ሌጣ ዲብ አሜሪካ ስላሕ ናይ አፍራድ ለአሰብቡ ህጁማት እቡ ሐድ 45,000 ነፈር ክም ቀተለው ናይላ ወክድ ለህይ ተቃሪር ለአፍህም። ሓይሳም ወሓይሳት ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዮም እበ ገብአ ፍሑሳት ለበራቶሪ 18 መዋጥን ቫይረስ ኮሮና ክም ረክበዮም ተአከደ። ወዐላ ክፋል መንጠቀት ፌደራልየት መሕበር አንሳት ዲብ ዐመል ኮሜሳ ዮም 30 ጁላይ ተመ። ሰብ መካይን ወሰዋጌን እት አቅሊም ግብለት ዓፍየት መካይኖም እግል ለአክዶ ሊካት ቀደመት። ቻይና ወኤራን ዕላቀተን እግል ለአተርዳ አተፈቀያ። እት ፓኪስታን እብ ብቆት ተረቅ ብዝሓም አንፋር ክም ሞተው ተሐበራ። ውቁል ምጅልስ አሜሪካ አዋጅ ራቀቦት ስላሕ ብሕታ አስበታ። ከሓይሳም ምተቅብለትና አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።